ଦୁତି ବି ନାଇଁ ଆଏଲା କି, ତାର ପଛେ ଢୁଲିଆ ବି ଗଲା, ଢୁଲିଆ ବି ନାଇଁ। ତତେ କାହିଁ ଗଲେ ଦେଖିବି ବୋଲୁଛେ ଦୁତି ଗୋ। ଦୁତି ଗୋ। ମତେ ଭାତ ଦିନ ଆରୁ କିଏ ଆଲି ଦେବା ଦୁତି ଗୋ। ଆଗୋ ଦୁତି। ମତେ କିଏ ଥିର ପାନି ପାଣି ଦେବା। ପାଗଲ ହେଲୁ କାଁ ବା? ମୁଇଁ ତାର ଦୁତି, ନାଇଁ କାଁ? ଦୁତି ଏନ୍ତା ଦିଶୁଛେ ନା, ପାଗଲ। ବାବଲୁ। ହଁ, ବାବଲୁ। ଇଆଡ଼େ ଆ। ହଁ। ତୁଇ ତ ମତେ ଭାରି ଅଡୁଆରେ ପକଉଛୁ। ଅଡୁଆରେ ପକେଇଦେବୁ, ମୁଇଁ ପରେ ତାର ନିଜର ଦୁତି ଭଲିଆ ଦିଶୁଛେ ବୋଲେ। ତୁଇ ତ ସାକ୍ଷାତେ ଦୁତି ଭଲିଆ ଦିଶୁଥିଲୁ। ହଁ, ତୋର ଆଖି ଦେଖ ଟିକେ ଚେକ୍ କରି କହ। ସତ, ହେ ବେଟା। ତତେ ତ ମାହାଜିଟେ ନାଇଁ ପାରେ ଯେନ୍ କନ୍ଦା କାନ୍ଦୁଛୁ। କେଁ ରେ ବା, ମୁଇଁ ଛେଲଟାକର ଦୁଃଖ ପାଇନି ନୁ। ଯେ ଦୁତି କାହିଁ ଗଲେ? ଆର୍ ଦୁତି କାଣା, ଦୁତିର ଟ୍ୟୁବ୍ ଫାଟି ଯାଇଛେ। ତ କେନେ ଅଛନ୍ ଦେଖମା ଚାଲ୍। ଆର୍ କାଣା, ପମ୍ପଚର ହେଇକିରି ପଡିଛେ ଅଧା ବାଟେ। ହବ, ଦେଖମା ଚାଲ୍। ମତେ ଆର୍ ଦେଖେଇ କରୁଛୁ। କାଁ ହେଲା? 60 ଦେ ତ ମାରମି ଆଘ। ମୁଇଁ କାହିଁ ପାଇମି ଏବେ? ତୁଇ କାହିଁ ପାଇବୁ, ଯେଭେ ମାଗଲେ କାହିଁ ପାଇମି? ବା ମୁଇଁ କେନ୍ ଆଡ଼େ ଦେଖୁଛେ ପିଲେ, ଅଛେ କେନ୍ ଆଡ଼େ? ମୋର୍ ମତେ କେନ୍ତା ଲାଗୁଛେ, ମୋର୍ ମନ୍ ଜାନୁଛେ। ଅଧା ଦୂର ଚାଲି ନାଇଁ ପାରଲା ଯେ ବୁହି ନେନି ତୋର ଦୁତିକେ। ହଉ, କାଁ ହେଲା ଯେ? ହଁ, ଆର୍ କାଣା ରେ ବା, ତୋର ଯେନ୍ ଦୁତି ନାଇଁ କାଁ? ହଁ। ଏକ ନମ୍ବର ଚୁନ୍ନି। କେନ୍ତା? ମାଇକେ ଆନିଦେବୁ ବୋଲିଥିଲୁ କାଏଁ ଯେ? ହଁ। ବା ଗୋ, ସେ ଭିତରକେ ସମି ଗଲାର କର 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 କରୁଥା ରେ, ମାଇକେ ଧଇଲାର ଚାପିକିରି ପଲେଇ ଯାଉଥିଲା, ଦେଇଦେଲେ ଯେ, ଦେଇଦେଲେ ଯେ, ଦେଇଦେଲେ, ତାର ଟ୍ୟୁବ୍ ବି ଫଟେଇ ଦେଲେ। କେନେ ଅଛନ୍ ଦେଖମା ଚାଲ୍। ମୁଇଁ ଯିମି। ଚାଲ୍ ଧର୍ ଉଠାମା ଚାଲ୍। ଗୁଲାମ ହାତେ ପଡ଼ିଛେ ବୋ। ଗନ୍ଧି ଯାଉଛେ, ପାଖକେ ଯାଉଛେ, ଦେଖ ତ। ଦୁତି ଗୋ। ମରିଗଲେ ରେ ବେଟା, ନାଡ଼ି ଟିକେ ଦେଖ। ମରିଗଲେ? ହଁ, ନାଡ଼ି ଟିକେ ଦେଖ। କେନ୍ ଆଡ଼େ ମୁଡ଼ା, କେନ୍ ଆଡ଼େ ଗୋ? ଏ ଦେ ବେଟା, ନାଡ଼ି ଦେଖ। ହଁ, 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 ହଁ। ପର୍ଛା ମରିଗଲେ। ମୁଇଁ ଆଘର ବଏତ ଥିଲି ରେ ବା, ମୋର୍ ରେକର୍ଡ ଥିଲା। ଏ ବୁଆ ଗୋ। ବୁଆ ଗୋ, ତୋର ଦୁତି କେନ୍ତା ଦୁତି ଯେ ଲାତ ମାରୁ। ଚାର୍ ଖଲି ନି ହେଲେ ଉଠେନି। କିଏ, ମୁଇଁ? ଚାର୍ ଖଲି, ଗନି ଗନି। ଆର୍ ବଏଲର ଶିକାର ଯଦି ହେଇଥିଲେ ବିଲକୁଲ ନି ଉଠେ। ମୁଇଁ ଛିଁ ନାଇଁ ରେ ବୁଆ ଆଜି। ଅନ୍ନ ନାଇଁ ନ ତୋର ଦୁତି ଲାଗି। ହଁ, ଧର୍ ଉଠାମା ଧର୍। କାହାକେ, ଦୁତିକେ? ବା, ଯେଡ଼େ ଦୁତି ଯେ କାଣା ଉଠାବୁ ରେ? ବା, କେଡ଼େ ଦୁତି? ଓ, 1 କୁଇଣ୍ଟାଲ ହେବା କାଁ ସେ? ଧର୍ ହାଡ଼େ ଧର୍। ମା, ଉଠ ମା। ଏ ମା ଗୋ! ଗଲୁ, ଗଲୁ, ଗଲୁ। ହଁ, ଉଠ ରେ ବେଟା, ଉଠ, ବଞ୍ଚ। ବଞ୍ଚ ହେଲେ ତୁଇ ବଞ୍ଚ, କେତେ ଦିନ ବଞ୍ଚ। ହ୍ୟାଲୋ, କାଁ ହେଲା ଗୋ? କାଁ ହେଲା ଗୋ ବୋଲୁଛେ? ଏ ତୁମେ ବାଙ୍କଡ଼ି କାଁ ହେଲା ହେଇଛ? ବାଙ୍କଡ଼ି ନି ହେବୁ। ତୋର ମାଉସୀ ଯେନ୍ ଖଜା ଦେଲା ଯେ। ଖଜା ଦେଲା? ହଁ ଗୋ। ମୁଇଁ କହିଥିଲି କି ନି? ବାଙ୍କଡ଼ି ହେଇଛେଁ। ଆଗାଡ଼ୁ ଧର୍। ମାଗୋ ମା। ମାଗୋ। ଛାନି ହେବୁ। ଦୁତି ଗୋ, ମୋର୍ ମାଇ କାଁ ବୋଇଲେ? ତୋର୍ ମାଇ କାଁ ବୋଇଲେ? ମୋର୍ ମାଇ କାଁ ବୋଇଲେ? ଦାନ୍ତ ଦେଖେଇକି କହୁଛି। ଇଛିନ୍ ଭଲ୍ ହେଇଥିଲେ। ଯେତେ ଥର କହିଲି ନାଇଁ, ଆମର୍ ଘରେ ମଣ୍ଡା ପିଠା ଅଛେ, ଖା ବୋଇଲେ, ଖୁଆଇଦେଲେ ଆଉ ଦେଇଦେଲେ ତ। ମୁଇଁ କହିଥିଲି କି ନି? କାଁ ବୋଲି? ମୋର୍ ନାଁ ଧରବ, ମୋର୍ ମାଇକେ କେତେ ଖାଏବ, ଖାଇ ନି ପାରବ। ହାୟ, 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 ହାୟ। ତୋର୍ ମାଇ, ତୋର୍ ମୁହେଁ ଲସର ନି ଗୋ। ଯେନ୍ ଦିଆ ଦେଇଛନ୍ ଯେ ବାବୁ ଗୋ। ହଁ। ତମର୍ ମାଇକେ ଯେତେ ବୁଝେଇକିରି କହେନି ପିଲା, ସେମାନେ ନାଇଁ ବୋଇଲେ। ବିଲକୁଲ ନାଇଁ ବୋଇଲେ। ନାଇଁ ବୋଇଲେ ଗୋ। କାଁ ବୋଲିକିରି କହିଲେ? ଦୁତି ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିନି। ଯେ କାଁ ବୋଲିକିରି କହିଲେ? ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା। ତୁମେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନୟା, କହି ହୋଇଲି ମୌନ। ହଏ, ହଏ, ହଏ। ନିରାଶ ଆଇଲି ତୁମକୁ କହିଲି, ବାପ ଧନ କଲା କାହ୍ନୁ ଗୋ। ଏବେ ଯାଉଛି ମୋର ସଦନ ବାପ ଧନ ଗୋ। ବୋଲିଛନ୍ ପିଲା। କାଁ ବୋଲିଛନ୍? ସେମାନେ ପୁରା ଛଅ ବଖରାରେ 13ଟା କବାଟ ଲଗେଇଛନ୍। ହେଲେ ସେନେ ତିନଟା ଚାବି ଧରିକି ଗଲେ ସେମାନେ ତମେ ଖୋଲି ପାରବ। ତୁମେ ପାଗଲେନଟା ଗୋ। ମା, କେନ୍ତା ଗୋ? ଛଅ ବଖରାକେ 13ଟା କବାଟ ବି ପଡଲା। ହଏ, ହଏ, ହଏ। 13ଟା ତାଲାକେ ତିନଟା ଚାବିରେ କେନ୍ତା କରି ଖୋଲମି ଗୋ ପାଗଲା? ଆନା ମା। ଏ ବାଉରି ହେଲା ନା ବୋ। ମୋର ଇନେ ଯେନ୍ ପିଟି ଦେଲେ ହେତି ନାଇଁ ହେନ୍ତା ହେଲା। ହଁ, ତୋର ମୁଡ ଫେଲ ହେଇଗଲା ମା, ତୋତେ ହସ୍ପିଟାଲକେ ନେଲେ କି? ହେନ୍ତା ନା କହିଛନ୍ ଗୋ ବାବୁ, ଆର୍ ତମେ ଯଅ ନ ପରେ ପିଲା, ମୁଇଁ ଯାଉଛେଁ ଗୋ। ହଉ, ଠିକ୍ ଅଛେ, ଯଅ। ମୁଡ଼ିଆଟେ ମାରୁଛେଁ ଗୋ ବାବୁ। ହଁ, ଦୂତୀ। ଯଅ ମା, ଯଅ। ହଁ, ଭଲେ ଥ। ଏନ୍ତା ଦୂତୀ ପାଇଛୁ ଗାଁ ରେ, ବୁଆ, ରେକର୍ଡ ଦୂତୀ। ମା। ଆରେ ଦୂତୀ କାମକୁ ଶୁଣି ନାତି ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି।